ເລື່ອງພະລາທີ່ກ່ຽວ ຫົວໜ້າໂຮງງານ. ສະຕິສັນເທ ສະກາເລັດ 67 ເດືອນ 8 ໂມງ ວັນພັດ. ກະທານະ ສະກາເລັດ 68 ເດືອນ 6 ໂມງ ວັນສຸກ. ຊື່ເຈົ້າເມືອງເລັກ ສາສິດທັດຖະ. ຊື່ເຈົ້າເມືອງເປັນພະ ສະກໍດາມະ. ຊື່ພໍ່ເຈົ້າ ຂຸນສຸດໂທດນະ. ຊື່ແມ່ເຈົ້າ ນາງສິລິມາຍາ ມະຫາເທວີ. ຊື່ນາງແມ່ເຈົ້າ ນາງຍະໂສທາລາ ພັດຕະກິນສະນາ. ຊື່ລູກຊາຍເຈົ້າ ລາຫຸລະ. ຊື່ພີ່ອ້າຍແມ່ເຈົ້າ ເທວະທັດ. ຊື່ແມ່ເກັບເຈົ້າແມ່ນາ ນາງປະຊາປະຕິໂຄຕະມີ. ຊື່ເມືອງ ເມືອງກະບິລະວັດ ຕຶງສະກະ ມັດຊິມະຕິສາ. ຖານະທີ່ເກີດເຈົ້າ ສວນເບົາລຸມພິນີ ເຂດກາງກະບິລະວັດ ແລະ ເມືອງເທວະທັດຮາກ. ສາມຫາກຫໍເຫິງໄດ້ 13 ປີ ທີ່ອາຍຸເຈົ້າ 16 ຕໍ່ເຖິງ 29 ປີ. ນິມິດສີ່ເປິງ ໜຶ່ງ ຄົນເຖົ້າ ສອງ ຄົນເປັນ ສາມ ຄົນຕາຍ ສີ່ ເຈົ້າລະຫັນ. ມັນຈະອອກເຖິງຕັນຫາ ມາສະກາເລັດ 97 ເດືອນ 8 ໂມງ ວັນຈັນ. ພາວະເມື່ອຮັບຂາມພະຍາທິ ພາວະສັດເຈົ້າເປັນລາເຊສຸເມທາ. ວັນຮັບຂາມພະຍາທິ ວັນເດືອນ 6 ໂມງ ພະເປັນເຈົ້າອັນປັນພະຍາທິ ພະເປັນເຈົ້າຕີປັງກະລະ ກໍຄົມສ້າງບາລະມີ ນາງສຸເມຕາ ຂະຫຍຳທັບແຖມບາລະມີ ສີສັງເກປາຍ 100,000 ກຳພາ ແລະ ຍັງອ້າງລອງທັບແຖມບາລະມີ ໄດ້ເປັນພອນດີສັດຕະວາຕັ້ງລົງ ກຽງກຳທຸກຂະລາຊະລິຍາ ເຖິງ 6 ປີ ສະກາເລັດ 97 ປີ ຕໍ່ເຖິງ 103 ປີ. ທີ່ກຽງກຳທຸກຂະລາຊະລິຍາ ເຖື່ອນອຸລຸເວລາ ອາຍຸເມື່ອເປັນພະ ອາຍຸເຈົ້າໄດ້ 35 ປີເຕັມ. ທີ່ເປັນພະໄດ້ຕົ້ນໄມ້ຫຍອງໂພທິ ເມື່ອເປັນພະສັກຕານກົນ ຢູ່ 2100 ປີເມືອງ ຜູ້ລຸ່ມລາເມື່ອຕຶກກຽງກຳທຸກຂະລາຊະລິຍາ ເປັນສາວະກີຫາເຈົ້າ ທີ່ເຈົ້າຫໍທຳໂຫຕິ ໃນເຖື່ອນມິກະດາວັນ ເມືອງປາລານະສີ. ສາວະກະອ່ອນຕັ້ງສຸດເປັນສາວະກີຫາເຈົ້າ ສາວະກະກຳເລີນສຸດ ສຸພັດຕະປະລະປຶກ ອາກະສາວະກະຝ່າຍຂວາ ເຈົ້າສາລີປຸດຕະລະ ອາກະສາວະກະຝ່າຍຊ້າຍ ເຈົ້າມະຫາໂມກຄະລານ. ສາສະໜາ ຂໍ້ສັ່ງສອນ ວິນະຍະ ສຸດຕານ ແລະ ອະພິທຳມາ ປະລິຍັດຕິ ປະຕິເວທະ ແລະ ປະຕິເວທະ. ຂັບຈອມລອງຕຶກກຳນີ້ ສີລະ ສະມາທິ ແລະ ປັນຍາ ຕຳວາງໄວ້ເສັ້ນທາງ ມິດຊິມະປະຕິປະດາ ຂອງກາງເສັ້ນກາງ. ວັນເຈົ້າເປັນພະ ສະກາເລັດ 103 ເດືອນ 6 ໂມງ ວັນພຸດ. ວັນຫໍທຳມະສະກະ ສະກາເລັດ 103 ເດືອນ 8 ໂມງ ວັນເສົາ. ວັນອອກປະລິນິບພານ ສະກາເລັດ 148 ເດືອນ 6 ໂມງ ວັນອັງຄານ. ວັນທີ່ຊອດທ່ານໃໝ່ ສະກາເລັດ 148 ນີ້ ເດືອນ 6 ລອງ 12 ວັນອາທິດ. ແມ່ກໍໄດ້ເອົາມາໃນປອບອັນຊື່ຮ້ອງວ່າ ທຳໄຫວ້ພະ ກໍຕຽມ ສະຖານີຕາວິຫານເມືອງແກດ ກິບຫອມຕຽມປູຊອ ເພິ່ນອອກເຢັບເຖິງເມືອງແກດວັນໝາກ ເມື່ອປີສາສະໜາ 2561 ປີໄທ 2112 ນີ້ນັ້ນອອກ. ກໍເກັບໄຂ່ເພິ່ນເພງ ຂ້າເຮົາກໍສັງວາສັດທາ ຕ້ອງເສຍມັງກະລາໃຫ້ຜູ້ຂ້າ.